ນ້ຳລົ້ນຢູ່ອຸດອນ ນ້ຳຖ້ວມຖະໜົນ ນ້ຳຖ້ວມຖະໜົນ ພີ່ນ້ອງເອີຍ ພີ່ນ້ອງເອີຍ ນ້ຳຖ້ວມຖະໜົນ. In 100 meters, make a U-turn. ແມ່ນຫຍັງລະບາດນີ້? ເອົ້າ ແມ່ນຫຍັງລະບາດນີ້? Make a U-turn. ອ້າວ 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 ຂ້ອຍບອກຂ້ອຍວົນວຽນຢູ່ນີ້ ຂ້ອຍບໍ່ເອົາເດ້ ບອກຂ້ອຍກັບ ຕີກັບເອົາເລີຍເດ້. ເດ້ ລາວຕັດໃຫ້ແລ້ວ. ດຽວ ເຮົາບໍ່ລ້ຽວໄປທາງນີ້ ລາວໜ້າຈະເປັນທາງລັດໃຫ້ບໍ່ ອອກໄປນີ້? ບໍ່ ທາງໜ້າພີ້. ທີ່ບອກຢູເທີນ ຢູເທີນ ໂຕກຳລັງງົງນີ້. ລັອກໄດ້ຢູ່ນີ້. ບໍ່ມີລົດ ແຊງໄປໄດ້ ແຊງ ແຊງ ແຊງ. ໂອ້ຍ ບໍ່ມີລົດ ມີຄົນກຳລັງມາ. ແຊງໄດ້. ເບິ່ງຖະໜົນເດີ ເບິ່ງຖະໜົນເດີ ໂຊເຟີຄົນຫຼໍ່. ຄຸກຄັກ ຄຸກຄັກ ລ້ຽວຊ້າຍທາງໜ້ານີ້ເດີ ເພິ່ນວ່າ ນີ້ເດ້ ສະພານ ສະພານເທບສຸດາ. ໂອ້ ນີ້ແຫຼະ ອັນນັ້ນ ຕູ້ນັ້ນເວົ້າວ່າ ຢ່າສູ່ລືມເດີ ສະພານເທບສຸດາຕ້ອງໄປເດີ ວ່າຊີ້ ແມ່ນບໍ່? ຕູ້ລາວໄປຂຶ້ນພູສິງນຳເຮົານະ ລາວບອກໃຫ້ໄປ ຢ່າລືມໄປສະພານເທບສຸດາ. ໂອເຄ ໄດ້ໄປສະພານເທບສຸດາແລ້ວ. ກາລະສິນ ກັບໄປກາລະສິນ. Turn right. ອ້າວ ໄປ ບ້ານ ເທບສຸດາ ໂນນ ວິເສດ. ອັນດຽວຊິໄປເທບສຸດາ ມັນບໍ່ແມ່ນທາງນີ້ ແລ້ວລົດກ່ອນບໍ່? ມັນເປັນສະພານຂ້າມນ້ຳອັນນັ້ນເດ້. ເຫັນບໍ່ ເຮົາຂີ່ ເຮົາຂຶ້ນໄປ ນ້ຳເຂື່ອນລຳປາວ ວັດພູສິງ. ແຕ່ວ່າເຈົ້ານີ້ເຈົ້າຊິໄປທາງນີ້ ແຕ່ເຈົ້າເທບສຸດາໄປທາງນັ້ນ ແມ່ນບໍ່? ເພາະວ່າມັນບໍ່ໄດ້ບອກວ່າເທບສຸດາມາທາງຊ້າຍ. ໂອ້ ເຂົ້າໃຈ. ເຈົ້າຟາໂລຢູ່ ໂອ້ ກູເກີນ ໄປ ກູເກີນພາໄປໃສກໍໄປແລ້ວ. ເຈົ້າພາກູເກີນໄປ ເຈົ້າອັນກູເກີນພາໄປ. ແມ່ນແລ້ວ. ເທບສຸດາໄປຕົງນັ້ນ ແປວ່າເຮົາບໍ່ໄດ້ໄປ. ມີລົດຈ້າ. ກໍບໍ່ແນ່ ລາງເທື່ອມັນຊອດກໍມີ. ມີລົດມາເດີຈ້າ. ລົດມາເດີຈ້າ. ມີລົດຈ້າ. ມີລົດສອງຄັນສາມຄັນຈ້າ. ສອງສາມເປັນຫ້ານ້ອຍໆ. ເດັກໜຶ່ງ ເຫັນມີຄຳວ່າສະພານ ສະພານ. ດຽວຕີສີຍານແຊງ ເທບສຸດາ. ຕີສີຍານຂໍທາງແຊງຈ້າ. ຂໍໜ່ອຍຄັບ. ໄປເລີຍຈ້າ ລົດໄມ່ມີຈ້າ. ແລ່ນຍັງໄວຢູ່ຈ້າ. ຂອບຄຸນຈ້າ. ຂອບໃຈຈ້າ. ຕີຂຶ້ນກັບຈ້າ. ສີຍານແຕັບໆນະ. ແຕັບໆຈ້າ. ຳ. ເມືອງນ້ຳຄຳ. ຄ່ອຍເດີໂຄ້ງ. ເມືອງນ້ຳຄຳຄ່າ. ນີ້ບໍ່ ເຮົາຢູ່ເທິງພູແນມລົງມາເຫັນນ້ຳ. ແມ່ນ ນ້ຳຢູ່ນີ້ແຫຼະ. ໂອ້ ນ້ຳຖ້ວມບໍ່ນີ້? ເຂື່ອນລຳປາວ. ເຂື່ອນລຳປາວ. ໂອ້ ເຂື່ອນລຳປາວ. ອັນນີ້ເປັນເຂື່ອນ ຄິດວ່ານ້ຳຖ້ວມຕົ້ນໄມ້ເນາະ. ເຂື່ອນລຳປາວ. ນ້ຳຂຶ້ນໄດ໋ນີ້. ອໍ ເຂື່ອນລຳປາວ ບ່ອນແອ່ງເກັບນ້ຳ. ກັ້ນນ້ຳ. ແອ່ງກັ້ນນ້ຳ. ອັນນີ້ແມ່ນອີ່ຫຍັງ? ໝາກໄມ້ ເອີ ໝາກກະທັນ ຕຸດໆໆ ໝາກກະທັນ. ທັນກໍກາຍແລ້ວ. ໝາກກະທັນສາມລົດ. ກາຍແລ້ວ ທັນກໍກາຍແລ້ວ ມີ ຄ່ອຍເດີຈ້າ ທາງໂຄ້ງ. ໝາກກະທັນກໍບໍ່ທັນແລ້ວ. ບໍ່ທັນແລ້ວ ກະທັນກໍບໍ່ທັນແລ້ວ ຜ່ານໄປແລ້ວ. ຄ່ອຍ ນີ້ ໄດໂນເສົາກັບໄກ່. ຜ່ານໄປແລ້ວ. ຂົວອະໄລ? ຂົວອູ່ທອງ. ໄກ່ອູ່ ອູ່ທອງ. ເທບ 147. ນັ້ນ ສະພານເທບສຸດາ. ໂອ້ໂຫ ຍາວຢຽດເລີຍ. ຄ່ອຍໆເດີ ມາຮອດແລ້ວ. ອຸດອນ 147 ເດ້. ເອີ ກໍຍັງວ່າ 4 ຊົ່ວໂມງ. ໂອ້ຍ 147. ບໍ່ ໄປພູກ້ອນເລີຍ ໄປພູກ້ອນ. ອຸດອນ ອຸດອນມີແຕ່ 2 ຊົ່ວໂມງເຄິ່ງໜຶ່ງ. ແມ່ນຄວາມຂ້ອຍຫັ້ນລະ. ໂອ້ ສະພານເທບສຸດາ. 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 ອັນພະເທບເພິ່ນມາເປີດ ເພິ່ນມາເປີດຢູ່ນີ້ເດ້ ເຫັນບໍ່? ເປັນສະພານ ສະພານເພິ່ນທີ່ມາເປີດປະຖົມມະເລີກຢູ່ນີ້ແລ້ວ ສະພານເທບສຸດາ. ໃຫ້ນັ່ງແພກິນເຂົ້າ. ເພິ່ນລ້ຽງກຸ້ງບໍ່ນີ້ ຫຼືລ້ຽງປາເນາະ? ໂອ້ ງາມ ງາມ ງາມ. ອໍ ດູເດີ ສຸດເລີຍເນາະ ນ້ຳຢູ່ນີ້ງາມຫຼາຍ ງາມຫຼາຍ. ເປັນແອ່ງເກັບນ້ຳພ້ອມເດ້ນີ້ ກັນນ້ຳພ້ອມ ເກັບນ້ຳພ້ອມ. ພຸ້ນ ປາກະຊັງຢູ່ຟາກນັ້ນພຸ້ນ ປາກະຊັງ. ເພິ່ນໜ້າຈະລ້ຽງປາກະຊັງ. ພຸ້ນ ຕ້ອງຂົວພຸ້ນ ນັ້ນແຫຼະ ຟາກນັ້ນພຸ້ນລະ. ອາຫານສົດເດີ ຜູ້ໃດຢາກຫິວນັ້ນ ຢູ່ແພຢູ່ພຸ້ນ ແພທາງໜ້າຫັ້ນແມ່ນໝົດລະ ຮ້ານອາຫານໝົດລະຫັ້ນນະ. ພຸ້ນ ບ່ອນອັນລ້ຽງປາຢູ່ພຸ້ນຢູ່. ລ້ຽງປາ ກະຊັງປາຢູ່ພຸ້ນ. ກະຊັງປາ. ສະພານເທບສຸດາ. ຈົບ. ອາຫານເຮືອແພ. ອາຫານເຮືອແພ ແລະ ຮ້ານອາຫານໝົດ. ຮ້ານອາຫານເຮືອແພ ກິນອາຫານເຮືອແພ. ໂອ້ ມັນກໍມີ. ກິນໄປກໍໂຍກຍາກ ໂຍກຍາກ. ສີ່ແຍກ. ຊ້າໆ ລໍ ຊະລໍ ຊະລໍ ມີໄອ້ສຸນັກມັນລໍມາ. ໂອ້ຍ ລາວເຈັບຂາ ໂອ້ຍ ລາວເຈັບຂາ ລາວສົງໄສລາວຖືກຕຳ ທ່ຽວປ່າ. ຖ້າແມ່ນຍາມນ້ຳຂຶ້ນ ມັນໜ້າຈະຖ້ວມເນາະແຖວນີ້. ກໍບໍ່ຂຶ້ນ ນ້ຳຫຼັງເພິ່ນໄຫຼອອກ ໄຫຼເຂົ້າເປັນແອ່ງເກັບນ້ຳ. ລ້ຽງປາກະຊັງຫຼາຍ. ປາ. ຕູບເຂົາເຈົ້າຖ້ວມ ຕ້ອງແມ່ນແຫຼະເດ້ ນ້ຳຖ້ວມພວກຕະລ່າງເຂົາເຈົ້າ ສະແດງວ່ານ້ຳມັນຂຶ້ນ. ອາດຈະເປັນໄປໄດ້ ອາດຈະເປັນໄປໄດ້. ຕົກບ່ອນໃດດີໆ? ຮະ? ຢຸດບ່ອນໃດ? ຢຸດຢູ່ໃສກໍໄດ້. ໂອ້ ເບິ່ງນ້ຳຖ້ວມ ນ້ຳຖ້ວມ ນ້ຳຖ້ວມ ນ້ຳລົ້ນ ນ້ຳລົ້ນ ນ້ຳລົ້ນ. ນ້ຳຖ້ວມທາງເດີ. ໂອ້ ນ້ຳລົ້ນ ນ້ຳລົ້ນຢູ່ອຸດອນ ນ້ຳລົ້ນຢູ່ອຸດອນ ນ້ຳຖ້ວມຖະໜົນ ນ້ຳຖ້ວມຖະໜົນ ພີ່ນ້ອງເອີຍ ພີ່ນ້ອງເອີຍ ນ້ຳຖ້ວມຖະໜົນ. ຕອນນ້ຳຖ້ວມນະ ໄປບໍ່ໄດ້ເລີຍເດ້ ອັນຢູ່ນີ້ເຂົາເຈົ້າເອົາອັນນັ້ນ ລະເຂົາເຈົ້າເອົາລົດອີແຕນມາແກ່ໃຫ້ໄປ. ໂອ້ ນ້ຳຖ້ວມ ນ້ຳຖ້ວມ. ນ້ຳຖ້ວມ ເບິ່ງຢູ່ແຖວນີ້ຕ່ຳເນາະ. ສົງໄສບ່ອນໃດເນາະ ຝົນຕົກນີ້. ບໍ່ ຄິດວ່ານ້ຳຢູ່ເຂື່ອນອັນໃດໜຶ່ງລົ້ນໄຫຼມາ ເພາະວ່າມັນຕ່ຳ. ນັ້ນແຫຼະ ນັ້ນແຫຼະ ມັນຕ້ອງມີຝົນຕົກບ່ອນໃດບ່ອນໜຶ່ງແຫຼະ. ເຂົ້າອຸດອນແລ້ວເດີພີ່ນ້ອງເດີ ເຂົ້າອຸດອນແລ້ວເດີ. ຂັບລົດມາເກືອບ 2 ຊົ່ວໂມງ ໃກ້ແລ້ວ ປະມານນີ້ແຫຼະ. ແລ້ວບໍ່ກົດຣີຄອດ. ໂອ້ ຂໍໂທດເດີ ມືກ້ອງຊ້າໄປໜ້ອຍ. ເຂົ້າມາແລ້ວ. ເລີ່ມເຂົ້າສຸວັນນະຄູຫາແລ້ວ. ເຂົ້າສຸວັນນະຄູຫາແລ້ວ. ເບິ່ງພູເບິ່ງຜາກ້ຳຂວາເພິ່ນເດີ ງາມໆເດີພີ່ນ້ອງ. ໂດຍ ຂ້ານ້ອຍ. ລົດ ອັນນີ້ລົດແກ່ເຂົ້າເດີ ລົດແທັກເຕີ. ໂອ້ ລົດ ບໍ່ແມ່ນ ລົດແກ່ເຟືອງ ລົດແກ່ເຟືອງ. ພຸ້ນ ເບິ່ງພູເຂົາພຸ້ນ. ເອີ. ພຸ້ນ ພຸ້ນ ພຸ້ນ. ຈະຂັບລົດຫັ້ນນະ. ຂ້ອຍເຄີຍໄປນອນຈ້ອງມອງຢູ່ເດີ. ໂຊເຟີນີ້ຊີ້ດີດີ ໂຊເຟີນີ້ຊີ້ດີດີ ຂັບລົດເດີ ຂັບລົດເດີ. ຄັກຫຼາຍ ພູເຂົານີ້ກໍຍັງຈື່ຢູ່. ຂັບລົດ. ລົດຈ້າ. ນີ້ເດີ ພູເຂົາ ໂຊເຟີຊີ້ໃຫ້ເບິ່ງ. ຫຼວງປູ່ໝັ້ນກໍເລີ່ມຕົ້ນຢູ່ທີ່ເດີ ພວກເຈົ້າເດີ ແມ່ນໃຜກໍຢາກຮູ້ຈັກນະ. ນີ້ເດີ ໜອງບົວລຳພູນີ້ແຫຼະ ຫຼວງປູ່ໝັ້ນເພິ່ນເລີ່ມຕົ້ນຢູ່ພີ້ ກ່ອນຈະໄປພຸ້ນ. ນີ້ພູເຂົາເດີ ນີ້ເດີ. ໂຊເຟີວ່າຢ້ານບໍ່ເຫັນພູເຂົາ. ນີ້ເດີ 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 ນີ້ກໍວຽນຂວານີ້ແມ່ ກໍຊ້າໆ ໄປວິກໄວຫຼາຍ. ຊ້າໆ ເຈົ້າກໍຊ້າໆ. ຖ້າມາຍາມຝົນເຂດນີ້ຈະນ້ຳຖ້ວມເປັນແກ່ງເລີຍ. ອັນຕະລາຍເນາະ. ແມ່ນ ເຫັນບໍ່ ພຸ້ນງາມຫຼາຍພູເຂົາ. ງາມ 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 ງາມຫຼາຍພູເຂົາ. ຕິ ຮຽບຮ້ອຍ ໃກ້ແລ້ວ ບາດນີ້ເຂົ້າແລ້ວ. ດຽວຈະຮອດ ເຂດແລ້ວ ອີກປະມານ 5 ນາທີນີ້ແລ້ວ. ກາຍ ກາຍ ກາຍກໍກາຍ. ຄ່ອຍໆ ເຂົ້າ ຊຸມຊົນແລ້ວ ເຂົ້າຊຸມຊົນ ເຂົ້າຊຸມຊົນແລ້ວ. ເຂດ ເຂດວັດ ວັດ ເຂົາເຈົ້າ ມີງານ ເຂົາໄດ້ອອກເລີຍເດ້ ມີງານເລີຍເດ້. ງານຫຍັງກໍມີແຕ່ກະຖິນ ກະຖິນເລີຍ. ທອດກະຖິນ ຍາມໜ້າກະຖິນ. ຄ່ອຍເດີ ກິກ ອອກພັນສານາ ເອົາອີກແລ້ວ ຈັກກິໂຕລະຜ່ານໜ້າຂ້ອຍນີ້. ຢ່າສູ່ວ່າເດີ 11 ນີ້ເດີ. ບ້ານເຂົາມັນ 911 ແລ້ວແມ່ນສຸກເສີນເດີ 911 ນະ Emergency ເດີ 911 ນະ. ເປັນພູຜາຍາວຢຽດເລີຍ ດຽວເຮົາຈະໄດ້ຜ່າກາງຂອງພູເຂົາ. ຄືຊິເປັນເຮືອນຄົນເນາະ ຢູ່ພຸ້ນປາຍພູນະ. ມີແລ້ວບໍ່? ບໍ່ ບໍ່ແມ່ນ ອັນນັ້ນໜ້າຜາປະ. ແມ່ນຫວາ? ຂາວໆ ໂດຍ ຂາວໆ. ແມ່ນ ໜ້າຜາ. ຢູ່ນີ້ກໍນ້ຳຖ້ວມ ຫວ່າງໜຶ່ງນີ້ນະ ເຂດນີ້ນະນ້ຳຖ້ວມ. ໂອ້ ໄປບໍ່ໄດ້ ລົດອີແຕນມາແກ່ໄປ ຕອນຊ່ວງຝົນຫວ່າງໜຶ່ງ ແຕ່ວ່າຕອນນີ້ມັນແຫ້ງເບິດລະ. ຢູ່ທົ່ງນາຕອນນີ້ກໍເປັນແກ່ງເຕັມເບິດເລີຍ ນ້ຳຖ້ວມໝົດ. ຟາກນີ້ຄືກັນ ປ່າອ້ອຍຄືກັນ ນ້ຳຖ້ວມໝົດ. ແນມມາກໍມາເຫັນໜ້າໂຊເຟີຫຼໍ່ໆ ໜ້າທາງດັງຄົມນີ້. ຂອບໃຈຫຼາຍໆ. ຄ່ອຍເດີ ຄ່ອຍເດີ ທາງໜ້າເປັນກຸ່ມເປັນແກ້ງນັ້ນນະ. ແມ່ນແລ້ວ ແມ່ນແລ້ວ ຫ້າມຢຽບເບກຊ່ວຍຂ້ອຍເດີພວກເຈົ້າ. ປີສີຍານອອກ ຫ້າມຢຽບເບກຊ່ວຍຂ້ອຍເດີ. ເຈົ້າຊິໂຟ້ງເດ້. ຫ້າມຢຽບເບກຊ່ວຍຂ້ອຍ ເຫັນແຕ່ແມ່ຂ້ອຍດອກຢຽບເບກຊ່ວຍຂ້ອຍ. ບໍ່ກ້າຢຽບແລ້ວ ຈ້ອງເອົາບັດນີ້. ເອົ້າ ມອດສີຍານລະແມ່. ເອົ້າ ຢຽບໃຫ້ຂ້ອຍສີຍານໄປຕະຫຼອດເດ້. ເຂດຊຸມຊົນເນາະຕອນນີ້. ໂອ້ ຕາຍ ໂອ້ ສົງໄສແລ້ວເດີ 911 ຂ້ອຍນີ້ເດີ. ໂອ້ຍ my god 911 ຂ້ອຍນີ້ ໂອ້ຍ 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 ໂອ້ຍລະເນາະ ໂອ້ຍລະເນາະນາງເອີຍ. ໂອ້ລະເນາະນາງເອີຍ. ໂອ້ລະເນາະ ໂອ້ລະເນາະນາງເອີຍ. ງາມ ງາມ ຕາເວັນໃກ້ຈະລັບຂອບຟ້າ ສ່ອງໃສ່ໜ້າຜາເນາະ ງາມຫຼາຍຕອນນີ້ນະ. ກົກໄມ້ກໍບາງ ໂຊເຟີກໍພາຂ້ອຍໂຄ້ງເດີນີ້. ໂອ້ຍ ຂ້ອຍນີ້ວ່າຊິພາເຈົ້າໂຄ້ງ ຂ້ອຍວ່າຖະໜົນເພິ່ນແລ້ວພາຂ້ອຍໂຄ້ງ. ຄ່ອຍເດີຈ້າ 12 ກິໂລ ຍັງເຫຼືອ 12 ກິໂລ. ຄ່ອຍ ມັນຖະໜົນບໍ່ຢາກດີຈ້າ ແລ້ວມັນຈະໂຄ້ງທາງໜ້າອີກຈ້າ ຄ່ອຍຈ້າ. ເຫັນແລ້ວຈ້າ. ຕົ້ນນາງສາວ ນາງສາວໂສ້ເດ້ຈ້າ ນາງສາວໂສ້ລາວກໍເມື່ອຍອ່ອນລ້າແລ້ວ. ສົງໄສແລ້ວເດີ 911 ມື້ແລງນີ້ເດີ. ຢ່າລືມເດີ ເອົາເດີ 911. ສົງໄສແລ້ວເດີ 911 ນີ້ເດີ. ຮອດໜ້າດ່ານແລ້ວ. ຮອດໜ້າດ່ານແລ້ວເດີ. ດຽວອີກຈັກກິໂລເນາະ ຈັກໜ້ອຍກໍຮອດຕະຫຼາດສຸວັນນະຄູຫາ ອຳເພີສຸວັນນະຄູຫາ. ບາງຄົນກໍຫິວ ສຽງແຈະໆໆໆຢູ່. ແປັບດຽວ 5 ນາທີຜ່ານໄປ. ບ້ານນາໄກ່ ໄຫຄຳນ້ອຍ. ຈະເປັນເຈົ້າບິດໂຕເນາະ. ເພາະມັນຄ່ອຍເດ້ ມັນອຽງລົງເດ້ນ້ຳ. ເວລາຝົນຕົກນ້ຳມັນກໍໄຫຼໄປທາງຝັ່ງ ພຸ້ນ ເຮົາຍັງຊິໄປຮອດພູພຸ້ນເດນີ້. 5:20 ໄປຮອດຫັ້ນພໍດີເປະ. 5:20 ຮອດຫັ້ນພໍດີເປະ ມີໂອກາດຖ່າຍຮູບ 20 ນາທີ ໂດຍ ກ່ອນຕາເວັນຈະລັບແສງ ກ່ອນມັນຂຶ້ນ ຂອບຟ້າ ເອີ ກ່ອນຂອບຟ້າ ເອີ ກ່ອນຕາເວັນຈະລັບຂອບຟ້າ. ເໝືອນລິບສະຕິກໄປທີ່ໄຫນນະ. ຢູ່ເຂດນີ້ເນາະ ຕອນສຸດແລ້ວນີ້ມາແລ້ວຂ້າມບໍ່ໄດ້ ເຂົາເຈົ້າເອົາລົດອີແຕນມາແກ່ເອົາເດ້ ເຂົາເຈົ້າປັກຫຼັກແດງໆນີ້ໄວ້ ນ້ຳມັນຖ້ວມມາເບິດເລີຍອັນນີ້ ນີ້ ສຽງລົດອີແຕນຢູ່ຂ້າງໜ້າ. ສູງກວ່ານີ້ມັນກໍໄດ້ຂຶ້ນມາຫວາ? ແມ່ນ. 500 meters, continue straight. ນີ້ Welcome, welcome. ຮອດອັນນີ້ແລ້ວ ບັດນີ້ເຂົ້າເຂດແລ້ວ ສົມພະຈະເລີນ ສົມພະຈະເລີນ ມີຕະຫຼາດນັດ ຢາກແວະບໍ່ ຫຼືວ່າຈະໄປເລີຍ? ໄປເລີຍ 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 ຈັ່ງໃດຊິບໍ່ໄດ້ ລົງມາ ເອີ ບໍ່ໄດ້ ເອີ ລົງມາແວະກໍໄດ້ ລົງມາແວະຊື້ ເຂົ້າ ມື້ແລງຄັນເຂົາເຈົ້າບໍ່ທັນປິດກໍ ໂອ້ຍ ບໍ່ທັນປິດ ເຂົາພວກນີ້ຄົນລະ 2 ທຸ່ມ ເພາະວ່າມັນຊິໃກ້ບ່ອນເຮົາພັກ ເຂົາຊິວ່າ ມັນກໍຂຶ້ນກັບ ແຖວໆນີ້ແຫຼະບ່ອນເຮົາພັກນະ ວິດທາງໂຄ້ງລົງໄປ ໜອງບົວລຳພູ ມີຫ້ອງມີນັ້ນຫວາ? ມີ ແຕ່ວ່າໄກ ຣີສອດ ເຂົາເອີ້ນຣີສອດຢູ່ແຖວນີ້ນະ ມັນມີຢູ່ ເຂົາເອີ້ນຣີສອດ ຊ້າໆເດີ. You will arrive at your destination. ຖ້ຳສຸວັນນະຄູຫາເດີ ສວຍງາມຫຼາຍ ປະຕູເຂົາກິນຂາດເລີຍ ປະຕູທາງເຂົ້າ ໂອ້ ພຸ້ນ ສີຕາເວັນຕອບໃສ່ເນາະ ພໍດີ ໂອ້ ໜ້າສວຍ ຖ້າມາຍາມມື້ສວຍກໍແດດເກີນ ໂອ້ ແມ່ນ ສາລາ ແມ່ນ ແມ່ນ ໂອ້ໂຫ ຖ່າຍເອົາໄກໄດ້ ໄດ້ໜ້າຜາ ໄດ້ສາລາ ໂອ້ ໂນ beautiful ໄດ້ໜ້າຜາ ໄດ້ສາລາ ໂອ້ ງາມຈິງໆ ໜ້າຜາ ພໍດີຖືກ ໜ້າຜາ ຖືກແດດໃສ່ ແສງ ໂອ້ ງາມ ແສງ ເອີ ແສງ ແສງ ແສງຕາເວັນ ແສງພະອາທິດ ເອີ ແສງພະອາທິດ ເອີ ຕອບໃສ່ ເຂົ້າເຕັມເລີຍ ໂອ້ ຈອດນີ້ກໍດີເດ້ນີ້ ຈອດທາງໜ້າເລີຍ ຍ່ຽວບໍ່ໄດ້ ເຂົາເຈົ້າຕາກເຂົ້າເຕັມ ນີ້ເດ້ ທາງນີ້ ທາງນີ້ ອັນນີ້ກໍມີເຂົ້າ You have arrived. ເໝາະໆ ຕົງນີ້ ນີ້ຕະຂຽນນະ ໂອ້ ນີ້ໆ ເອົາທູບ ເອົາທູບ ເອົາຫຍັງໄປຂໍເດີ ແປ້ງເປີ້ງມາ ເອີ ເອົາແປ້ງ ເອົາເປີ້ງມາ ອັນນີ້ໄມ້ຕະຂຽນຢູ່ເດີ.